明了吧？不，我是要的。超难的，就三个人才忙。三个人呗，喏。去当然要，哎呀，西岩类似的颁奖些。嗯。哎，颁奖一天嘛 ，Mangrove Resort 啥些？哎，有没有？好的。超难了，忙了，喏。那超难。那超难呀，你忙呢？你跟啥人难要的？但杨多嘛，那啥问啥的？嗯。Is BP 也忙啦？好的，来的。超，嗯。So room tour 要不要去嘛？要。不是你那边来嘛？巴黎系列不？看的嘛？看别嘛咯，大吧，大姨吧。看别接一个咯。第看也没接，第他阿龙在大姨那都落卡了，大姨机在东姨机那扫卡。第看 J Suite 不啦？真的看你在做那扫卡不咯？第起码东那在大家咯，不他大那东卡。然后那里灰呢？灰鸟听我啦。接一个。别嘛 ，outside chilling 楼前来呀嘞。好嘛，哎嘛，这 mangroves 哎，第丢的起码把第一道哎的 view 呢不？打扰他呀！看那我问姐嘛，他哎呀，迪拜车嘛打扰。哎，看那 kitchen 呢，打比嘛表没？迪拜啥表嘞？你说看嘞？迪拜他表说来，迪拜他表 J Suite 的来，看你嘛会吧？对啊，但龙不龙的呀？你推哪呢？哎，鸡哇，我嘛把他塞耶，他塞，那啥东西？我听不见。说来。ดิโลดิโลตะตาดิโลถ่ายไปปะทะจีทําไม่ได้ดิครั้งแรกอ่ะเจ๊ยไม่อยู่กันเนี่ยอืมตามันนี่ก็ชาวเวอร์ทอยเลทเนี่ยหัวบักกาเบสินน่ะเนาะถ้าบ่เบสินแต่เจ๊ยสิไปลาลูกค้าว่าตอนที่มาจ๊ะซิงนาลีมาจ๊ะซิงนี่แท้อ่ะนะจ๊ะซิงนี่อ่ะมั้ยจ๊ะซิงนี่ตรงน่ะดิโลดิโลเนี่ยลีดินะหัวบักเข้ามาเฮสเปียมั้ยวิวตะกาโหลทันตะกาเนาะดิมาดิหาลีดิไปจ๊ะซิงนี่เนี่ยเนาะ ဒီမန်ဂရိုးဗျူးကြီးတစ်ခုလုံးပေါ့ private beach လည်းရှိတယ်စပိန်လေးနဲ့သွားရောက်တယ်အဲ့နောက်ညီမလိုက်ပြအောင်အခုကဘာပြောစောလဲ lunch မှာလား lunch line စားမယ်ဥပ္ပနာရှိတယ်နိုင်ငံမင်းစားမယ်အဲ့ဒါဆိုစားရတဲ့ဟာတွေရောက်မှတွေ့ပစွန်ရွက်ကဲကလမာရီ ring ပစွန်ချင်ဆက်ဒါတုံးမြံတုံးမြံဒါတုံးမြံထမင်းကြော်နဲ့ yes sweet ကုစင်းဟာကြိုးစွဲနေကြောင်းဟေးပဲတောက်တာပါထမင်းတော့မစားသေးဘူးကလမာရီ ring စားနေခိုးပြီ
မိုက်တယ်နော်ဒီညားလေးအေးဆေးပဲဒီဝင်းရအကျယ်ကြီးပဲဒီလားဧက300ရှိရဥမာတည်ကြီးပဲတော့ဝင်းလာတာကွာဆိုတော့ပုံမှန်600 800ရန်ကအဲ့လို resort တွေလို့လုံးဝမဟုတ်ဘူးresort sorry hotel တွေလို့လုံးဝမဟုတ်ဘူးတကယ်တော့သူ့ရဲ့ပန်းချန်ထဲမှာသူ့သူအဲ့လိုမျိုးပင်နေနေကွာအများကြီးကြီးမှအဲ့လိုဂိဝါကြီးကလည်းအကြီးလုံးဝဟိုတကယ်ပန်းချန်ကြီးတွေဝင်လာတဲ့လိုမျိုးပေါ့နော်ဝင်းချန်ကပြောအဲ့ကားဗလန်လေးပတ်ပတ်ပတ်ပြီးတော့မှဒီ resort ထဲရောက်လာဘယ်ထမင်းကြော်ပါနော်နမေကထမင်းကြော်မို့ကဲစားပါပြီအားဆုံး5 minutes later ကဲကောင်းလားမကောင်းလားသိကျင်ပကန်နေရှုံးလိုက်တွေ့ရအောင်ရှင်းမယ်ဟင်းရတော့ size ကြီးဆိုတော့မကုန်ဘူးပေါ့နောက်ခလာနောက်မှကြောင်ရှင်းဟင်းရကြတော့ညမှာပဲလွှဲပြီးတော့ထပ်တောင်းမယ်နော် microwave ဖြတ်တော့ပဲโอเคအင်းကြီးလဲပြီးမှာပဲတွေ့တာမနော်ပူလို့โอเคကဲအင်းကြီးလဲပြီးတော့ပြီအခုဒီမှာ weather လေးနည်းနည်းလေးမိုက်မိုးရတော့ drone လွတ်ပြီးတော့ hotel view လေးတစ်ချက်ပြตุ๊บยามจังထပ်ပြီးကိုခုန drone လေးခဏလွှတ်လိုက်တာပေါ့နော်။ဘာတွေရှိလဲပေါ့။ပွားနေချောင်းကြီးရ။ဟုတ်တယ်ချောင်းကြီးရလား။ဟုတ်တယ်။ဖြည်းဖြည်းကြည့်လဲရပါတယ်။ဟုတ်ချောင်းကြီး။အခုမှနေပွန့်လာခုနကမပွန့်။အေးတော့ရှော့မိုးအောင်နေ။အေးအခုမှနေလေးပွန့်လာလူမန်းနေခုန drone shot လေးဒီတက်ပို့ပြီးတော့မိုက်ရ။အောင်ရအောင်ဖြစ်။ Yes ။ခုစပိန်တော့ရှာမယ်။ဒီမှာဟိုဟာစပိန်စီလို့ရတယ်နော်။စပိန် mountain bike လေးနားလို့ရတယ်ဟုတ်တယ်အဲ့မို့ပြီးတော့တာပေါ့အင်းအဲ့ဒါနဲ့ private beach ရှိရဲ့အိပ်ဘက်သွားမှာ private beach ကရွှေတောင်ရံအကန့်ကြီးဖြစ်ပေါ့ဒီကနေ့စပိန်လေးနဲ့သွားကြည့်မယ်ပေါ့နော်ဒီဝင်းကြီးကိုတစ်ချက်ပတ်ကြည့်မယ်ပြီးတော့ပြီးသွားကြည့်မယ် let's go ဘလူးကိုထားခဲ့တာဟာမို့တနာတတိယနဲ့ဘလူးကိုပြောနေတဲ့စကား let's go တို့ဒီမှာကွာအခုခွေးခေါ်လို့မရသေးဘူးနောက်ပိုင်းတော့တို့ခေါ်လို့ရအောင်တော့ season နဲ့လို့ပြောရဲခွေးခေါ်လာအရင်ပြောမှာပန်းချန်ကြီးလမ်းလျှောက်မဲ့နေတာအများကြီးပဲဟုတ်တယ်အကျေကြီးပဲအဓိကတော့ဒီခဲမှာကျုံးနေတတားตายตรงน่ะเนาะแจ่มเปิ้นป้อมมาสูโลเด้ไอ้ไอ้ตัวตัวโซลูชั่นเองช้าไล่ออกมั้ยสูล่ะพี่ถ้าพี่เนาะคุยขอเลยได้เด้อีกแล้วจะบลูขอล่ะยังเปาะมาเนาะโอเคสปิงซี่ออกดอกใจเนี่ยเป็นอยู่อ่ะเป็นเป็นหนองเป็นใจเนี่ยเป็นอยู่ว่ะน้ํามาตกปุ๊นเลยอ๋อจ้าได้ปุ๊นยายဒါလေးကိုနည်းနည်းရှင်းပြလိုက်ပါ။ကြားလော်ဘီ၊ကားရက်တယ်လော်ဘီ၊ဘာ and then restaurant. ဩ mangrove ကြီးဒီပါငါပြောသေးအရင်ကောင်းတယ်ဆိုငါပြောသေးရှင်းပြမယ်ဒီလည်းငါပြောသေးနဲ့ရှင်းပြလိုက်ပါပါပြောရတယ်ငါပြောသေးအချောင်းကိုပြောပြချင်အော်ဂန်နဲ့ငါပြောသေးအဲ့ဒါကြိုက်တဲ့လူစားတယ်ပြဒီကုနာပါလေဒီမှာဘာကောင်းလဲဘာငါးတွေရှိလဲပြောတာအင်းဘာကောင်းလဲဘာငါးတွေရှိလောက်လဲဟိုအရင်တော့ animal planet ထဲမှာလေနေလေးတွေပြည့်ထဲမှာနေနေကြအောင်မပူတင်းမပူတင်းရှိမပူတင်းဆိုလူလည်းလုပ်ထိုးပြရဲကြိုက်တယ်ကြိုက်တယ်ကြိုက်လားစပိန်နေအများကြီးရှိရဲကြိုက်တာယူစီလို့ရတယ်ဒီမှာအားကြီးပဲစပိန်ကလေးစပိန်နေလည်းရှိရဲဒီမှာကဲထိုးပြီးရှေ့မှာခရစ်စတီနာYeah. Yeah, you know.ထွေးထွေးလာနေမှာခုနကစား lunch ကြီးွားနေတယ်
เออจีว้าหลอกนี่เนาะตะไลจีดิเป็นชั่วทีนี้ที่มาล่ะที่จังเลยที่อ่ะเลยจีโอว้าวโอ้ที่เชฟที่อะไรเนี่ยก็ที่อะไรเนี่ยเจ้าเลยเจ้าเลยเนี่ยอะไรเนี่ยหมดลายเลยอ่ะเนาะอ่าตลอดจี้อ่ะเว้ยมูด้วยสรเนาะทีนี้ใส่อาตาเปียวอ่ะดิยีที่ลายอ่ะ Ready Go โอเคเปลี่ยนมาบีลายตลอดจี้เลยทีนี้มูด้วยหมดโหลทันดิเป็ดลาจี้อ่ะป่ะเนาะปฐมานี่สรบาริชื่อเลยสรพี่รอเสียชิอะไรบาเลยบาสันๆอุ๊ยอ่ะดาสจะไม่ได้ดูสิอ่ะมาดิจะบ่งยายดูก่อนมันจะมีเปี่ยวเหรอโอเคแค่ยောက်บาบิมาเว้ยสเปนซีอ่ะเฉยนี่ไม่รู้เลยซีรู้ก่อนนะก่อนนะเนาะเยวีเป้เจยีเป้เนาะตะบัดเราบาซีจ้ะแม้โหดีฮู้กันน่ะมาขนาดน่ะไม่รู้ดีฮู้กันติชะตัดจีอ่ะทีนี้มาเปียโกดีฮู้เนี่ยสเปนเนี่ยล่ะดีฮู้เนี่ยเน้นล่ะฉีซี้เล็ดซีเนี่ยจีอ๋อดีฮู้เนี่ยลาถั่วลาพี่รอขนาดอ่ะก๋องเนี่ยไม่รู้ถอดลาพี่แล้วก้านจีอ่ะเป็นแลยีจ้าที่โหลยะบ่รู้ดีจ้าที่โหลเนี่ยเป็นแลยีเนี่ยยูยีเนี่ยไม่ถูกแกอ่ะรอกูบอกมาล่ะยีอ่ะรอยีแม่เลยกวยด่าเนี่ยด่าเนี่ยบากว่าแหละเปล่าป่ะด่าอายะปูเนี่ยหลุดด่าอายะชีกูจะปูเลยสอดีแล้วล่ะมาทีโอเนี่ยสุดใจญาติกะเล้หลุดป่ะอายะปูเนี่ยหลุดแล้วมันบอกกะเล้หลุดป่ะมาบลูชูเนี่ยเดี๋ยวล่ะด่าเนี่ยมาอืมชาดิวรูปดูรอค็อกเทลโอคล็อปค็อกเทลนี่ตะขอเราตอบแฮปปี้อาวนั่นลงมั้ยเจ้าชาดิวอุดุปูรอค็อกเทลโอคล็อปဆိုရှစ်လုံးပေါ့เนาะတကယ်ဆိုแฮปปี้อาวอ่ะยาဒီကနေတွန်းချလိုက်မယ်เนาะဟုတ်ပါတယ်ဖုန်းကရေစုပ်ခံတယ်ဆမ်ဆန်းအဲအဲ့ရာပေါ့ဖလစ်ဖလစ်ဖလစ်โอเคโอเคဖလစ်လေးဝယ်ပေးပါခြေရဲ့ရောက်လာရောပူလို့ค็อกเทลမှားတာအဆောင်နေねသူอ่ะยีแล้วตะคายอสินเลยปูล่ะคุณเนี่ยแหละคุณน่ะไลน์ตลอดจี้เนาะเนาะนี่เล่นเนาะแล้วอวีมานี่เนี่ยเตะๆเล็กๆเพียงอ่ะ Yes นอนเดี๋ยวอเปียมาเตะๆเล็กๆป่ะเตะป่ะจะปูเล็กกว่าอีซี่ก็เตะๆเนาะอีซี่นี่จะเนี่ยหลุยตัดสนน่ะไม่ได้ป่ะเนาะเอาซาวนี้มาเลยค่ะก็ค้างมาแบบที่มาเลยพี่โหปั้นจันทร์ที่อีกันนี่กันน้ํามาอยู่พี่ตั้วจ้าเหรอกว่าซีเป็นเลยยาตายอเลขกับกันยอแล้วพี่ดีดีเยดอเยดอยาตา3กูลงมาพี่โหโพ4မျိုးลงเยฟีลิ่งเนี่ยไวบ์กู2မျိုးเสียอ่ะป่ะมะแน่สุดแล้วตัวถ้าปี้รู้ยาเว้ยปี้รู้ยาเนาะได้เจยอยู่ปี้ตลอดอืมโอเคใช่ป่ะปูทุโลยาเลยสรุปคริสตินาเต็มไปเลยไปเลยไอ้เจ้าเต็มไปเลยอะกูจะไปเลยแหละอะไหนเจ็ดน่ะฉันจะบุนนี่เดี๋ยวคนละใส่แกมานอกว่าเต็มไปเลยอะกูจะไปเลยจริงๆเนาะမျိုးๆเนาะตัดไหนเนาะโอเค1 2 blue โหลบิ blue blue เอ๊ะไอ้เสียเลยโหเนี่ยเมซี่เนี่ยทําได้โอเคไปบีเลยเตะเลยถ้าได้บาแล้วยังไม่รู้บาแน่อ่ะนี่ตรงนี้จ้ะตรงนี้จ้ะวินไวท์จ้ะไอ้สปา
ပြန်ရောက်ပါပြီဒီမှာညနေဘက်ဆိုတော့အခုဆို6:00ကျော်လောက်တော့ရှိပြီတဲ့6:00ကျော် view ကလေးပေါ့ဒါဒီတော့ view ကလေးပေါ့တယ်မှာတယ်မှာဒီခုနကဗီဒီယိုထိုးတာကိုနိုင်ပါ့မလားဘယ်ထိုးပါလဲထိုးတာမထိုးတော့တော့မှမရဘူးချိုးအင်းကြီးလဲပြီးတော့ဒီနေ့ရော AC ပေါ့ပထမနေ့ဆိုတော့ဒီနေ့ရောဆော့ဆော့နားမယ်ဘာတွေပြောနေရလဲဟယ်လို300မနက်ကပို့တာညိုရင်လားကြီးဝမ်းညိုစရာအများကြီးชาแดนจอดีเวสงจอแบล็คแบล็คแบล็คดีโอเคถ้าเราเน็ตก็จานนั้นตုံยังนี่ตုံยังอืมใช่ๆถ้าเราอธิษฐานเนาะตုံยังนี่ตลอดกาลเนาะอืมมาวาดิซวยนี่แกซ่าก็ไม่ย้ายป่ะเหรอภาษาแล้วแหละป่ะเนาะโอเคตะตาอุ้ยเลยอ่ะย่าเลยไม่ป่ะเหรอโอเคซ่าไปว่ะซ่าไปซะอูยาแล้วยောက်ไปซะทีนี้ก็นาไปเน็ตแฟนมาไปด้วยมั้ยเนาะ Day 2 See you tomorrow See you